ልብየ ፋጥን ወሓሪ ወኣዳም ሴማ ኢዳሊ ልብየ ፋጥን ወሓሪ ዓሜ ካሊ ኣና ግልየ ምካሪ እምበል ሞላድ ለጫሪ። ሓያት ድንያ ሕብርት ሓይስ ረደት ሓዘዎ ርድዋ ቲና ናይ ፈራ ሄራረይ ለሓፈተዎ ኣማ እለ ኣፍካር ባሊ ጻንሕ ምነ ባሪ ሓቴ ሁይ ደሌኮ ዓሜ ካሊ ኣነ ግን የምካሪ ኣና። ሞላት ሓባል ዓንከቦት ኢባልሑ እብ እዴ ሻሙነ ደሚርቱ ዲብ ኣስራር ልብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን በርበዩ ይበዴ። ኣና ምን እገሜ ብድሆየ ወምን እገሜ ልቦየ ኣና ምን ማሐሬ ወምን እትሐሬ ዲባናየ ምራድ መቱ ልደከሬ ፍቱያም መሽርፈት ኣገስዮም ኡጉያም ጋድም ይከፍዮም ኣከይ መቕረሕ ተልዮም። ኣነ ነፈር እሊ ምን ኢለ ወሐር ሽሜቱ ግደ ትረፋዐ ሐዜኒ። እግልሚ ዲብ ሸረፍየት ዐዳ። ይቀባካ ሳልም። አዳም በዲር ልትባእስ ወልትዓረ። ታትዓረ ሐቆ ገአካ ትብል ወትትበሀል። ለህግያሁ ቂመት ኢተሀባ። ሐረ መንሱራይ ታክሲ እንደ ወዴካ ኖስካ አብጽሐትካ። እለ ዐድ እሊ ከፎ ገለቅ ብሉቱ። እለ ዐድ እሊ ረሕመት አለቡ አመን። ይበለ ምን ከይጸበርኳን አና። ሐረ ሄን ባስ ብኩም ምን ገብእ ምስል ጀማል ነገብእ ምስል ኖራይ ትመስለኒ። ጀማል ወድ መን ቱ ያ ቀሲማ? ወድ ኖራይ። ሀ? ወአና ዐድ ኖራይ ምን ለውሐድ ብትሞለዶም ወትቃረቦም ሐደ ኢሌኮን እብለክ ህሌኩ። ጃብር ወጀማል ስምዑኒ። እለ መስኪነት ወየቲመት ኖሪት፣ ኖራይ በዲር እንዴ ገሜነ እግል ሙኒር ሀለ። ሙኒር ላኪን አማነት እንደ ጣልመ ዲብ ዐሰብ እሲት ብዕደት ሀዳ ምነ ልትበሀል። እነ ኩሉ ምስል ዕያሌ ወሕየዲ መሻክል አቴክን እንታቱ። አፎ እሳት ኢትትቀረሐትኩም። ህቱ አቡከ ሚ ገብአ ሀላ? ዐለ አቀል ኢገሜካኒ? ሚ ገሜነ ላ ያኸ? ምሴየ ሀላ ወለ አቡሁ ለሐርያ እግሉ እሲት እግል ህዴቱ እለ ለአክድ እግልዬ። ጀማል፣ ሰማ አሌከ። በሊስከ ሚ ቲ? ወይ ናዱ። አህለን መንሱራ። ከመይኪ? ተማም አልሐምዱሊላህ። ሚቲ ደሐን በለሱሕ ምድር ምነጋዋሕኪ? ወላ ብለ ምሽዌረት ዐለት እግል እግል አቅብልቱ። አብየ ኖራይ ሄኒ ሸብሃ? ብኪትላ። ወጀማል ማለት ተቅደማይ ክስብ ድካን ጋይስላ። ወንቴ ንሸ ጋይስ ጣልኪ? ስጋ የሳልኩት ዛርግ ልዛል። ሄሎ ጂሚ። መርሐባ መርሐባ ናዱ። አሰናይ ላ ግርም ክርን ክባ ጽባሕኩም። ክርንቸ ለይጣ ይኮን ገጽ የማ ክትረዩቱ። ማሻላ ማሻላ። ዮም አምዕል በኪተታ። ምን አስባሕ ኣብ ገጽክም ያጸብሕ። ድኳን ሌካ ወላ ቤት? ኣይዋ ኣይዋ ድኳን ሌኮ። ቤት ለሃብስ ግሰባ ዘምን። ኣይዋ። ላ ላ ተማም። ወመንሱር አመ ራክበታ አልኮ። ከአስክ ጀማል አነ ቴልኪያ። ምን እብለ ሄነ ምን ይተፈርህ በቃ? ላ ላ ተአፈርህ አለቡ በስ ታኬክል ሌኮ። ኻላስ ኻላስ ኮይስ ጀፈርካ ሌኮ። መርሐባ መርሐባ ናዱ። አባይኪ ልጽናሐኪ እምበላ ፈታይኪ። የላ ቻው ቻው ቻው። السلام عليكم. مرحبا عليكم السلام. مرحبا منصور، كيف حالك؟ እሊ ጀማል እሊ ያም እሊ ቴለሉ ለዐጅበኒ ሀለ። እንተ ትትፋረዲኑ ልገብአክ እንዲኮን። ሚ ገብአ? ከም በዲሩ ይሀለ? ከም ጀማል አዲብ ዋልዴኑ ለሐሽም ዛት ሀለ? ሚ ከም በዲሩ ለሀለ? ለትፋረደኑ ምን ምልክየ ፈግር ሀለ። እሊ ህዬ አምሮ ህሌኩ። ፍንጌሁ ወፍንጌ ወለት ሳልም ለሀለ ሻም ቱ። እሊ ህዬ ኢፈንጠርኮሁ ምን ገብእ፣ እሊ ሸነብ በዲር ዲብ ኖራይ ኢበቅለ። ከምን ኢበሉ፣ ተሃጌናሁ ምን ገብእ ለባዬ ዲብነ ፈርሀነ ዲኮን፣ እሊ ጅነ ትም ልብል ወእብ ቀላል ልትነከድ ዐለ። ልትነከድ ወኢልትነከድ፣ ምን ለደርበት ተሽ ልብል ለሀለ ወለት ሳልም ኢፈሰልኮሁ ምን ገብእ፣ ክራይ ጀለቡን። ሳልም ህዬ በዐል መውላድነ ኢኮን በዐል ሰኔትነ። ዘነብ አከለ ጃብር ወረመዳን ጋብእ ሀለ። ኢፋልኩም አዜዲ፣ ዲብ እሊታት ኢትሽፈጎ። እሊ ጅነ ተረግ እንዳ በልነ ዲብ ብቆት ኢልትከሬ። ናድያ ወለት ሳልምመ አዜ ምን ሱግ እንዳ አቀብል፣ እስክ ጀማል ሑዬ ገይስ ዐለት መስለኒ ከበተተኒ። ወመንሱር እተ ድካኑ መጽአዩ ምን ገብእ፣ እስቤዘት ለሀይቡ። ወዶል ዶል ህዬ እተ ድካን እንዳ ሐድገዩ አዝበ ልብሉ። አሃ፣ እሊ ቱ ለእሉ እምብል ህሌነ። ድካን ከላስ መንሱር ወናድየ ቀፍቀፈው ኢትብሊ? አነ እብ ሐያቼ እንደ ህሌኮ ቀብረውኒ ኢትብሊ? ህቱ ሌጣ እንዴ ገብእ ባባ፣ አምዕል ሐቴ እቡ ዲብ ሐልፍ ለሀበል መንሱር ዲቡ ዲብ ሸቄ ርኤኩ። አነ ኖራይ አነ፣ እሊ ባጥል መንጎገይ፣ ወለ አሰሩ ተሸ ትብል ለህሌት ወለት ሳልም ድካኜ እግል ልውሮሶ። ወአምዕል ሐቴ ከማን ባባ፣ እግል መንሱር ኪስ ምን ኩዳር እንደ መልአ እግሉ ትሳርሑ እብ ክልኤ ዕንቼ ርኤኩ። ከላስ፣ ከላስ፣ ድካን መንሱር ወናድየ ሰነው እቡ ኢትብሊኒ? ኩሎም አተዳለ ለወደኖም ህሌነ እንደ ሐደት እቶም አብ ወለት ገበይ ድካን ቀፍቀፈው ኢትብሊ? እወ፣ ቀፍቀፈው። ከላስ። السلام عليكم. مرحبا، عليكم السلام. ነዱ። جميل. كيف؟ كيف الحال؟ تمام؟ تمام؟ كيف؟ ግሩም። الحمد لله. ቤት ቴሌፎንከ አበይ ቲ? ወላ ሸሕነት ሞት መስለኒ ትነቅም ይህሌትኒ። ላ፣ ላ፣ ሸሓን ኢኮን። ይሐደስኪያ ትግቢ። ክምሰሉ ኢኮን ጂሚ። እንተ ሄኒ ላምዕለ ምን ነድል ሌካ ክርት እዘሙን ዐሌከ አላ። ወዐድ ሄኒ ክሆሎ። መንሱረ ሐት ከራክበት ዐልኩ እተ ሻርዕ። አ? መንሱረ ትበይ? ሚ በለተኪ? ርእተኪ? ሚቱ አፉ ደንገጽከ? መንሱረ ሐት ከብለካ ሌኩ። አሃ። ዐድ ከፎሎ? አቤት ሳልም ከፎላ? ወዐመቺ ስተል? ወነጃት? ኩሎም ደሓንቶም? ግሩም እለው፣ ተማም እለው፣ አልሐምዱሊላህ። እንተ ሄኒ በዴካ ሸባና ይህሌካ። አና በስ ከጁሎም ጋኮ። አታ ዳለ ኖስኩም ደንኮ ዲቦም ይዓልኩም አዘም መጸት አሁክን ነትበው። ምን ደነክናመ ምረከብነ። ስን ይገባእ እሎም ወሕሳን። ድድነ ኢኮን ፈረረው። ባቢ፣ እለ ኖሪትመ ምነ አምዕል አዳ ጌሳታተ አደባ ቀየረት። ትትፈረደኒ ገል። ሕናመ ብሊታት ተዐደይ ትንድዋን እምብልዐነ። ራየት የእሲት በኪተት ኢኮን። አፍወ ለአዝም ወከብደ እኪት ከድም። ዐደዳለ ህዬ ከምሰለ ኢሰኤናሆምኒ። ጠልመውነ። ጤልመት ወጤልመት። ዛቱ እሊ መንሱር መጽአያ ምን ገብእ ተፍተረ ገበት። ህቱ ህዬ ምግል ሊደመጽእ። ግረ እለ ዲብ ቤት ልግባእ ወዲብ ድካን እግል ልሽበብ አለቡ። መጸ ምን ገብእ ጽጋዱ እግል እንተፍቱ። ባቢ፣ እለ ናድያ ወለት ሳልማ። ጀማል ድካን መውዓሊ ናድያ ወመንሱር ዋዲሁ ሀለ ምን ገብእ እግል አፍግሮ ምኑቱ። አዜመ እግል ኢግስ እግል ሽበቦ። ባቢ፣ አዜመ ናድያ ምስል ጀማል ጸንሐኩም መስለኒ። ዐይብኩም ኢትትበአሶ። አዜመ ምስል ዐድ ሳልም ኢትትሐሙነ። እትበአስ ወእትዓረ ኢከሰኪ። እለ ዕሽረት እላ ተትረአስነ ዐረገቶ። አዘም ካበኪ ሓጀት ብርድ ስተይ። ላ፣ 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 ሸንፍግ ኣለኩ ብድግ ቢስ። ላ፣ ላ፣ ትግሱ መጸኪ። ንዐ፣ ኮካ ሓጀት ብርድ ስተይ። ከላስ እሊ ድካን መተልሄ ወዴካው። ኬድለን አዋልድ ገባ። ሞዴኮ። ከበር ዲብ ቤት ዲብ አነ ማጽእ ዐለ። አዘ ከላስ መፍትሒ ሰልም እንብለከሊ። ይባረ ብፍራ። ድካን ፍገር ምን መፍትሒ ሰልም እንብለከሊ። ከላስ ሕሳባት ለግዲዮም ግልጹቶም። ለሰናድያ ንሕደጋ እግሎም። ሕሳባት ነዴኮ መፍትሕካ ሰልመካ። ከላስ አስክ ፋረዱስ ፍርሰት አይብካኒ። ኩሉ ሕሳብካ እንዳትመምካ ድካን የሰልመኒ። ሐረ እሊ ድካን መውዓለ አልፍ ዐዋሊግ ኢኮን። ሰማዕኒ ለገ? ሰማዕኒ ለገ ማን? አይዋ ኮይስ፣ ሰኒ፣ ሰኒ፣ ሰኒ። ከላስ፣ አዘ ቤት ግሊ ግስቱ። ከምሰል ላግለ ቤለካ መፍትሒ የሰልመኒ። ከላስ ኮይስ። አልሐምዱሊላህ። ንዕ፣ ንዕ፣ ናድያ፣ አበይ ገሳ? አበይ ገሳ? ዲበ ካሪና ዐልከ ጀማል። ነዚ ኮካ ክስተይ። لا، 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 لا። ኮካ ክስተይ። لا، لا፣ እግል ጊስ ቱ በስ ሰና ይብላ ኸበር። እሊ እያም እሊ ረቢ ብሰላም ልፈርጃ እንዲ ኢኮን ኖሬት ሕትኪ አውቃታት። እቶም ግልምት ናይ ነጥዋ ይማ። ምስና ወልደ። አቡክ ኖራይት ሀላ ለግሊደ። ላማ መጻት ቀዳሚት ተጥዕሱሌ። ወልወለቶም ርኤኪማ፣ ሓቲ ሓሰይት ወፈታኒታ። ምስ ኖሪት ሕጂ ከማን ክል ዶልታ ትትበስ። ምን ኢደ? እደኖስታ። ዓድ አቡክ ኖራይ መን ልትመወለዶ? አሰናይ በስ ረብእ ከአንገፈምኑ። ኣላ፣ ኣነ እክል ሓጃት ሀበውነ ይማ፣ ሰንያም አመስሎም ዐልኩ። እግል መስለሐቶም ቱ። እግል ሀቡና እንደ ሐዘው ይኮን። አስክ እግልኪ ምን ኬኖም ለአደውሮቱ። ሰብ ህያብ ምን ገብኦ፣ አፈዮም ኢለሂቡና። ጀማል ላቱ ውጅህ ዐላ። ኢውጅህ ወልዶ እንዲኮን። ዛቱ ለዐጀለቶም እግል ንብለሰ ቶም። ያ፣ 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 ያ። እለ ይትገቢእ። በአስና እግል ንርእዮም አለብና። ኖሪት ሕቸ ለብእሳ ኢመጽእ፣ ተለፎን ይወደ፣ ጀዋብማ ይወደ ትብል ዐለት። ረቢ ልሳምሐና። ለህዳይ ለሀይ አቡሁ ጀብሮይ ዲቡ እንዲ ኢኮን። እት ዐሰብ ሐተ ፈተይቱ ቤሉ። ሕስር ኖሪት ሕትከ እለቡ። ኢረኤክዩ፣ እጃዘትማ ምን ለህዩቡ፣ እበ አሰሩ ለአቀብል። ሃ? ክፍ ሀደት እንቱ ብዕደት ፈቴ። ለህዳይ ለሀይ እብ ቀልቡ ይሀደዩ። ኮኸይር ሐድገ ምስና ኖስወ ገብአት። እሄ፣ አዜ ድብ ሰላም ረቢ ልፈርጅ። አና ድፈርህ ለኢኮ። መርሐባ። መርሐባ። إيه ولد، سمعيني، من إلا محارب هجي أنكدس كمن جمو وراح أسمعك، أنا أبوك، أنا وأنت ولدك. ይባ አነ ሞዴኮ፣ ሞዴኮ ይባ። ወሚ ወዴክን፣ እሉ ኩሉ ምስል ሐውየ መሻክል ምጻ ዲቤ ህሌክ እንተ እምኪቱ ማሚ። ይባ፣ ካታ ሐውሌኮ ሳምሐኒ። እንከን ከራስካቱ። ጀማል፣ ድካን እንደ ቀፍቀፍካሁ፣ እት መሊሀትካ ሐቆ አጋዕዝካሁ፣ ሳምሑኒ፣ ሳምሑኒ፣ ምን እተንፈዐኒ ኢታ? ሞዴኮ፣ ሕድት ወብዝሕት ዲሚ ተተዓግቡኒ ለኩም። እብ ዕንጀሪ ኢከ ምን ይገብእ ወይ አመንኮ? ማለም ወዴከ? ለወለት ሐየ አለባ፣ ረአሰ ክቱይ፣ ጭገረ ንፉሽ፣ ስርዋነ ስዱድ፣ ምስልከ ይዐለት። ይባ፣ ሙ ትብሉኒ ለኩም? አነ ህግያኩም ትትፈረግ እግሌ ህሌት። ለዶል አነ መጸኮካታ። እለ ምስለ ትትረገስ ህሌከ ወለሳልም ራፍዐቱ ለዐለት ዐፍሽ ማል መንቱ? ማልየ ይኮን? ይባ ይትክለጦ። ለወለት ዐሚለታ። እግል ትዛበ መጽአከ ማዳማ። ዐሚለታ? አነ ምንከ ወለዐል ወሱገን። ግሌ ግትቅሸሽ እጀርብ። መንሱረ! መንሱረ! نعم بابا. ንዒ፣ አነ አማን እፈቴ። ላመ ሐበሬኒ ነፈር ኢሰትሩ። ስትር ምስሌ ኢትገይስ። ማሌ፣ ወለሳልም እስክ ድካን ገይስ ዐለት። ቴልኪኒ ምሽ? አይዋ፣ እስክ ድካና እንደ ትገይስ ዲብ ገበይ ከበተተኒ እቤለኩም። አጃይብ! አሃ! እሊ ትልሉ እምብል ህሌነ። ኩሉ ደካኪን እንደ ሐልፈት፣ ድካንካ ሳክት ኢመጸት። እከም ለተሐደ መጸት። አሰር ሀሎ የግቲ በልሀዬ፣ ክሬማት እንደ ሻመተት፣ ስርዋና እንደ ሳደደት። ባቢ፣ እሉ ትብሉ ሌኩም መዳትና ደይ ትለብሱኒ። ሐቲ ፋራታ። ዕቤት ወመንዲላይ ጻዕዳ ላብሰት ዐለት። ዮም ከም ብዕደት ወለት ረአያም ይትሀሎ። አወል እንቲ ፈታኒት ወነሳቢት፣ ናይደት ምጻእ ትምጻእ እግልከ ተሐዚ ዐላ። አቡይ ሆይ ረቢ ይፈርሃኩም። ለወለት ድኳን ማጽት ዐለት ዐሚለታ፣ ናይደት ነግአ ትርኢተኩም። አዜ ደሐን መሽክለት አለቡ። ለሰበብ እሊ ድኳን ሐወጋ፣ አነ ድኳንኩም ሐድጎ እኩም። አነ ህዬ ናዲ አምሰልኩሃ። ደሐንቱ። አዜ ለመፍትሕኩም ቱ። ወእሊ ከራስኩም ሕሳብኩም ቱ። ለድኳን እንቱም ወለድኩም ኖስኩም አብዱ ወአብቁሉ እግል ንርኤኩም ቱ። ጀማል ኢትሕረቅ። አነ ናዲ አምሰልኩሃ። አረ፣ መንሱረ ሐትከ ቀለጠተኒ። ናዲ ህዬ እብ ልብሰታ፣ እብ ተርብየታ፣ እብ አደባ፣ ምን እላ ደልዑ ሌኩም ወለድኩም አልፍ ዶል ትትፈደል። አዜ መዓ ሰላማ። ቻው። يا جمال، كم ولا بيلك خورا ليكم. وأنا لما طلع أسبوع سوق أقعد السفر بي. አቁደት መለከ ደሓንካ ቱ? ላ፣ ደሓን ቱ። ህዳይ ቱ። ህዳይ? ለምን ምሽ ህዳይ ህላ ግለቴ ከተሰኔ ጋይስ አርካ? እብለ ሐቆ መ ትትፈከር ሌከ፣ ላመ መጽእ ለአስቡዕ ባጽዕ ህዳይ ብዬ። እንቱም ዲብ ክም አካን ህሌኩም? ሕና መውላድና ፋይሕ ቱ፣ እት ክል አካን ህሌነ። ደለ እተ ጌስከ ክትርከበና ቱ። ክምሰልኩም እት አግዋጽና ወቀነብያትና ኢነንገዋጌ። እለ ላተ አማንካታ፣ ረቢ ገዳእካታ። አግዋጽ ወቀናብያት ፍንጌል ዋልድ ሀላ። አዜ ያ ጀማል፣ ምስንዮቹ ምስንዮትካ ዝያዳ ክትተርድ ገት ምን ገብእ፣ እለ ናድያ ሐቴ ውዳይ። ሳክት ምን ለሃ ወላ ይትብተካ። ናድያ መጋት ፍንገላሃ ወላ ትበተክ። ሚ ትብል ሌካ ዐብደልዐዚዝ? አይዋ። ናድያ እካ ትትከለም እላ ተዐምራ ብላሽ ፈላ አምር ሌካ። ወማሻአላ ምን ከም ወከም ዳርሳም፣ ጽጉባም፣ ወሰንያም ተርፈት። እንተ ላኪን፣ እንተ ላኪን፣ ሚ እግል ትበል ሐዜካ ዐብደልዐዚዝ? ዮም አፎ ቱ አብ ቤት ትመጽእ መጽእካ? መስንየትና ወሕትነትና አፎ ትረሳዕካሁ? ምስንየትና ወሕውነትና ርሱዕ ኢኮን። ላኪን ሕቼ ትትቀርዛት ወድቅ። አኺረን አነ እግል ሕቼ እግል እትሳገግ ጠቢዒ ቱ። እግል ሕቼ ትቤ? ማዕሌሽ ሳምዐካ ሌኮ። አክል ሑ ፈታይ ወመስኒ ለዐልካ ዐብደልዐዚዝ ማ ጋዴካኒ? ምንዬ ናድያ አቅረብካ? አይወ፣ አማን ሐቆ ሐዜከ ናድያ ሕቼ ተ። ወክእኒ ፍንገላ ወላ ተንጦጥር ግትንበር ይሐዝያኒ ያ ጀማል። አነ እምበል ናድያ ወህታ እምበልዬ ኩሉ ረአሱ ሐያት አለብና። አዜ ደሐን ቱ። እለ ዘዐት እለ ምንከ ጸበረ ይዐልኩ ዐብደልዐዚዝ። ያ ጀማል ኢትሕረቅ። አነ እግል ትሕረቅ ኢኮን ወምሰሉ ቤለካ። ላኪን እትባልከ ተይ። እዞም ምኑ ዘጉልን እዞም ምኑ ናስተር። አዜዲ እንሻአላህ ንትዐወት መስለኒ። አዳለ ሑየ ሰአየት ሀይቢ ሀለ። ናይ ሚ ሰአየት? ራየት ኩሉ አፍሀምክዋ፣ እትዋፍቅ መስለኒ ቤለ። ዲም ትዋፍቅ። ዐመቼ ራየት እምበር ፈንጥር እንዲኮን ወፋቅ ተአምሩ? ደሐን ቱ፣ እግል ረይሖም ቱ። ምነ እተ ህለው ቤት፣ ቤት ዐባይ ወሰኔት እግል አጅር እሎም ቱ። ምን ቤት ወለዐል ተሀይቦም ይዐልኩም። እሊ ኩሉ እንዴ ትበረው ወለቶም ከልአውኩም ኢኮን? ለወለት ኢኮን አቤት ቤለው። ሐተ ፈታን ኢትፈትነተ። አዜ ላኪን ተአበ ይመስለኒ። ባቢ፣ እምበር እላ ወለት አብዬ ዳላ። ብዕድ ወለት ተሐገለት። እግል ጀማል ሑዬ፣ አፎ ብዕድ ወለት ይትሐዙ እሉ። አማናት መንሱረ ወለቼ፣ እለ ናድየ። ናድየ ትበይ፣ ዐሳልም መሃጢትና ኢኮን። ግረ ለለ ዘዐትለ ደገምኬ ምን ገብእ ግትረይ ቱ። ናድየ ላቱ ምን ጀማል ወኬን ደካትራ ወቱጃር ምን ባራ ማጽአም እግል አሉ። በስ፣ ኖሰ ተአምር። አነ ግረ እለ ሲረት ዐሳልም እግል እስማዕ ይሐዜ። ወጀማል ልእበ ወልፍቴ ወለት አዳላ ተእሲቱ። አነ ያ ጀማል ኩዶ ብሰላከ ብሎ ትረሳ። ለናይኩም አነ መራ ተቀሪበት ገብቼ። እንቱም እግልሚ ትሕት ተትቃብሎ ወእግልሚ ምን ገቢለት ብዕደት ይትሀዱ። ምን ገቢለት ብዕደት አኖሽ እግል ህዴት። አይዋ፣ አዳም ትሕት ልትሓበር ወሞላቱ ላፊዕ ቦ። ለናይኩም ላኪን ባይናተ ሸቅለ ገሪበ። ሕነ ላቱ እላ ፈልሰፈት ምስልና ኢትገይስ። ዝያድ ኩሉ ህዬ አቡዬ ሞላድ ቅርብ ዲብ ልብል ወለት ቃርብ አክረቱ በአስ ወአኬ መቅርሕ ምስል አቃርብ ገብአ። በስ ህዬ ማምሴ። ሀድየትና ወለት አቡዬ፣ ወለት ሐሌ፣ ወለት ሐመቼ፣ ወለት ሐልቼ ዲብ እብል ቱ። ወእሊ ለክልኦት ሐው በደል ሐው ሐመች ወድዮም። ሐመች እግለ ተሐሞ ጠቢዒ ቱ፣ ወለ ሕሜት ህዬ እቶም ተርፍ። ሐው ዶል ተሐሞ ላኪን፣ ከምሰል እለ ዲብና ጀሬት ለህሌት፣ ለፍንጌር ዲብ ኩለ ዐድ ልልዔ። ከባቢ እንቱም ልሰዕ እት ቀርየት ጨባብ ነብሩ ህሌኩም። ጨባብ ምብሉከ፣ ጨባብ ወአኬ መቅርሐ ከማን። እለ ላኪን ሰኒ ኢኮን ያ ጀማል። ህዳይ ቅስመት ወነሲብ ቱ። ወሮከ ሄኒ ምስለ እሉ ፈተ እግል ልትሞለድ ቡ። አይዋ፣ አይዋ፣ ህተ ላተ አማንካ ቱ። አነ ኖሼ እሊ ህዳይ እሊ እንዴ አተ ዲቡ ዳርስ ምኑ ህሌኮ። ከላስ እዘ ክማ ለገለ ቤለካ ያ ጀማል፣ እንተ እት ለሐጭረ ወቅት ጎማትካ እንደ በተካ ቀራር እግል ትንሳእ ብከ። እንሻአላህ። እዘ ከፌና ከም እንዴ ሰዓት? የለ ንጊስ። ራህ ያለው። ሰላም ዓላማ። መርሐባ። ዮም ሚ ቱ ሳምያ ኢትፈደሰት? ሚ ቱ ምን አዋልከ እብ ሳምያ ምን ሰአልኪኒ? ወላ ቤትከ ሰክልና ከስተነት ይዓለት። ቤት ጨባብ ዐዛባ ብዙሕ ቱ። እብላ ትከስትራ ወእብላ ትትካየድ። ወላሂ እንተ ረኤክም አምና ሜትር ሓም ረከብኩም ምን ገብእ ምሉእ ነሃር ከስትር ግጥም ዐሊቱ። አባይና ጨባብ ልትሐኔ። ቤት ረሓብ ትተምነ እግልና ለዐለት ህዬ ተ መድረሰታ ዐድ ወዐለያምሃ። ኢትጀረሲነ ምን ፈድለክ፣ ቁርበ ርኤኪነ። ህናይ ሐቅ ፋሽን ሀላ መድረሰተ ተዐቅብል። መድረሰት ከፎ አቅብለ ይብል። ዮም ዓመት ኖስ ብላሽ ሐልፈትኒ። መድረሰት ዐዎ ተንቴኪመ ትደረሰ ቀድር ሳብሪን ወለቼ። ወእለ ጎማቸ ኢሰምዐኪ ህዬ፣ አነ ከም አቡኪ ኢትሕሰቢነ በስ። አጽላዕታይ ንናክእ ዲበ እንዲኢኮን፣ በስ ለሰበብ ሕናቱ። ኖራ ሕዮ ከም በዲሩ ይሀላ፣ ወለ ሐቆ ህዳያመ ሳብሪን ጃምዐት እግል ትዋሰል ማንዕ አለብዬ ልብል ሀለ። እዚ ኖራይ ዝበሃል ኣዝዩ ጽኑዕ ሰብኣይ እዩ። ብጀካ እታ ንሱ ዝብላ ካልእ ሰብ ዝዛረቦ ኣይሰምዕን። ሕጂ ኸ እንታይ ገይሩ? ኣንቲ ብቐዳማይ ክነተዓረቖም ኢልና ዝኸድናሉ መዓልቲ። እወ። ምስ ሓወይ ኣይተዓረቕን ኢሉ ሳይቕ ብጸ የብለና። ኣይ፣ ሕጂ ደኣ መንጎኦም ሸይጣን ኣትዩ እምበር ኣይክሰማምዑ ጉድ እንድዮም ነይሮም ወደይ። ኣብ መንጎኦም ሰይጣን ዘእቲ ዘሎስ በሊ ኖራይ። እሱ ጥራይ ከይኣኽሎ ድማ ምስ ሳልም ተባኢሱ። ምስ ሳልም ደኣ እንታይ ኣራኺብዎ? ከምቲ ትፈልጥዮ ጀማልን ናድያን ፋተው እንድዮም ዝነበሩ። ኣየናይ ምፍታውከ መሳኪን ቆልዑ። ንሕና ጀማል ንናድያ ይምርዓዋ እዩ ይብል ነይርና እምበር፣ እንዳ ኣዳላ ይወፍሩሉ እዮም ኢልናስ ኣይሓሰብና። ጀማል ከይፈተወ ግና ናብ እንዳ ኣዳላ ወፊሮምሉ። እንታይ ደሞ ረቢሖምሉ እዮም? ኣደዳ ሕንፍሽፍሽን ባእስን ኮይኖም ተሪፎም ዘለዉ፣ ኣይ መርዓ ወዶም እንድዩ ፈሺልዎም ዘሎ። ካብዚ ዝኸፍእ እንታይ ክመጾም? ኖራይ ፍቕሪ ናይቶም ቆልዑ ትፈልጥ ስለ ዝነበረ፣ ንሳልም ኣብቲ ማሕበር ተባኢስዎ። እንታይ ምባእሱ? ጌጋ ክልኣለይ ደኣ እምበር፣ ንዘረባ ሳልም ናብ ካልእ እዩ ጠውይዎ። እዚኣስ እንታይ ግድኻ? ወዱ ናብ ጓል ሳልም ከይከይድ ኢሉ ዝገብሮ ዘሎ መምኽነይታ እዩ። ሓቅኺ ኣለኺ። ካብ ዓሌቶም ከይወጽእ ኢሉ እዩ እምበሪ፣ ጀማል ንናድያ እንተተመርዓዋ እንታይ ሓጢኣት ኣለዎ? እንታይ ሓጢኣት ክህልዎ ደኣ ብነብሶም ደኣ። ነብሶም እዮም በጃኺ። ኣነ ድዩ ዝዘከራ? ኣነ ላኪን ተማም እትዘከራ። ስዒኒ ነጃት። ርሕኒ በቸ ክምሰል ሸረፈት። ኣነ ከፍኮ ተኣምሪ? እሸ ለከፍኮ ቤልኪ በለቸ። ሸንገጠ ሮታ ለከፍኮ። ሮታ፣ ሮታ ምድሪ ማርያ። ላላ፣ ሸንከት ዕያደት ሮታ ለከፍኮዋ ትብለኩም እሌት። ኣሃ፣ ከኒብ ሐቆ ሸረፈት እስክ ሮታ ይለኩፋ። ኣሃ። አስክ ለአካን ለእተ ትወለደው ሕን ለውነ። ከአና ማ ሮታ ሰበት ወለድኮ ከእተ ለከፍኮ። ትፍህማ ኢሌካኒ ጃብር። እት ዕያደት ሮተ ሰበት ወለድኮ እስከ ለከፍክዋ ትብለካ። ኣሃ፣ ኣመየኖ ትብለኒ ትብላ። ኣነ ስምዒኒ ወለቼ፣ ሰነት ከም ወለድኪ? ዮም 5 ሸሃር 2 2009 ኣልኸሚስ ሰዓት 11። ዋላ ትግባት ከረቆም። ይኸው ክፈታ መጻለ ለታሪክ። ስብሓን፣ ስምዓኒ። እንቱም ታሪክ ሜላ ናይ ኣጀኒትኩም ይትከትቡን ወለሚ? ታሪክ መውላድ ኣጀኒት እኮ ይሕና ታሪክ ርሕናማ ይነምር ምጋካት። ስምዕና ኣበይ ጃብር። ቤትና መጸ ይህሌኩም ኣበይ ሃላ? ደሓንቲ ወለች። ግሪ ኣላ ላቱ። በስ እግል ምጻኩም። ስምዒኒ። እቲ እንኮለ ከፍኮለ ኒበቸት ይፈይ። ክን ዓዲ ለከፍኳ። ክን ይለኩፋ። ለዓዳት እበ ገበዩ ግል ትጽቦጣ ሐቆ ሐዘይኩም። ኒብ ሐቆ ትሸረፍ። ለኒበት ለሸረፈት። ወፈሐመት ወጬወት ምስል እንደ ወደይኩሙ። ክነ እንደ ወደው እንዲው። ወደዳም ደም ጅለጦት ግልብ ሕነ የቤለ ወድ ሐሺ። እለ መሰለለ ድብል ሕሳባትኩም ኣትራከበያ። ሓለት ዐደዳላ ተተበለተኒታ። ናበልዕ፣ ናእሰቴ፣ ናእለብስ ከምሰል ይዓልና። በረውና ኢኮን። ዐደዳላመ ሕነ እትሊታት ይስኢናሆም፣ ክሉ ሺ ቅስመት ኣዋኽሩ ልስነበሉ። ሕነ እምበል ብልዑ፣ ስተው፣ ማሕገዝኩም ኣርትዑ፣ ምን ተወዴናሆም? ቀየረው፣ ቅዩራ። ሕውየ ሕውየ እትብሎ፣ ኖስኩም ትረአስና ዓረኩሞ፣ ወእለ መንሱራ ወለቸ ሐዝ ዘለዉ ምን ገቢእ፣ ደም ሌጠ ሐዘው። ኣዳለብ ቀልብ ባርህ ኖስ ብህለ ምን ገቢእ፣ ቀበልታመ ወገሜነ እቱ። ላኪን እንደ ትፈተና፣ ዶል ኢዶላ፣ ምቅርሕና ኣካ። ከገደም ምን ሐዲስ ነቅብሎም ትብሎ ኣለኩም ኢኮን? አስክ ትዳሌ ቀየት ላይ አቡካ ታሌ። አናመ ለሓስበ ህሌኮ እግል ኢዶ ጋእኮ ምን ገቢእ፣ ምስል ራየት ወአዳለ ምን ተዓረ ወተዓወትኮ። ወጃብር ህዬ? ጃብር ሲረቱ ይትርፍዕየ። በዲር መህቱ ተተህረበየ ቤሎ። አዘ ላኪን ደሐን። ከመ ትብሎ ሌኩም? ግል ለሀበል ወልዶም ቀበልተ መንሱረ ልሳአለሎ። ወሕኩመትመ ንኢሽተ እንደ ቤሎ ሸርጠተኩም ዐለት። መንሱረ ኢረኩባ። ቀበልተ በህለለት ሚቱ፣ ሀበል ወአዳሚ ምስል ላትቃሩኑ። መንሱር ህዬ፣ እሲት ምን ለሐዘ ኖሸ ወሀደይኮ ጉል። ወጃብር ህዬ፣ እት መንሱር ርሕም ምን ለሀሌ፣ ምነ አዋልዱ ለሀቦ። ራየት አርዴኩም ምን ገብእ እግል ትትዓወቶቱ። እንቲ ሕሊል ትበህል ትብሊ። እሲት በዐል ሚተ ከገሙ ምስላ። ሐረ ህዬ፣ አነ ምስል ራየት እግል ግመ ተሐስብ ህሌኪ? መንኮር። እንቱም አዋልድ አንስ እንደ ትቀቦ እለ እላኩም ተ። በዐል ቅቡብ ኢልትዓወትኒ። ልሰዕ እግል ልርአውኒቱ። አነ ብሊታት ዲመ ይእትፈለል። ወሐሬ፣ አብ ራየት ወአዳለ እግል እትፈለል። አብ ምክሕ እለ ወለት እለ ከምሰል ነሀድያ ሸክ ኢቲደይ። ከበጀ ብርደት እቶም ሀሌት መስለኪ? በስ ምክሐት በው። እንቱም ሀለ ጸንዔኩም በኑቱ። ከደሓን ጀርቦ። ጀርበ ሌጠ ኢኮን፣ ከመትዓወት ሸክ ኢትሂደ። አማ ለትገብእ